ହୀରାକୁଦ ନେ ବନ୍ଦ ହେଲା ଆର୍ ଛଅଟା ଗେଟ୍, 18ଟା ଗେଟ୍ ନେ ହେଉଛେ ପାଏନ୍ ବାହାର କରାଯାଉଛେ। ସିଆଡ଼େ ଜଲ ସମ୍ପଦ ବିଭାଗର ସର୍ବୋଚ୍ଚ ଯନ୍ତ୍ରୀଙ୍କର ପ୍ରତିକ୍ରିୟା, ଆଜକା ଦିନେ ନାଇଁନ ବନ୍ୟାର ଡର। ରାଇଜ ନେ ଥମିକିନା ଅଛେ କୋରୋନା ସଂକ୍ରମଣ, କମୁଛେ ହସ୍ପିଟାଲାଇଜେସନ, ଆକ୍ଟିଭ କେସ୍। ଆଏବାର 3 ମାସ ରାଇଜ ଲାଗି ଗୁରୁତ୍ୱପୂର୍ଣ୍ଣ। କୋରୋନା ସ୍ଥିତିକେ ନେଇକିନା ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକଙ୍କର ପ୍ରତିକ୍ରିୟା। ଭଇଁରୀପାଲି ଶ୍ରମିକ ହତ୍ୟା ଘଟଣାକେ ପୁରଲା 2 ମାସ, ନ୍ୟାୟ ପାଇବାକେ ଅଟକିଛନ୍ ପରିବାର। ଖୁଲ୍ଲମଖୁଲ୍ଲା ଅଭିଯୁକ୍ତ ବୁଲୁଥିବାର ପରିବାରର ଅଭିଯୋଗ। ସନ୍ଦେହ ନେ ଜୟପାଟଣା ପୁଲିସର ଭୂମିକା। ଇଓଡବ୍ଲ୍ୟୁ ଜାଲ ନେ ବ୍ୟବସାୟୀ 6 କୋଟି ସବସିଡି ଟଙ୍କା ହଡ଼ପ ମାମଲା ନେ କୁଚିଣ୍ଡା ପାକେଲପଡ଼ାର ଲେଲିନ ଚୌଧୁରୀ ଗିରଫ। 500 ଚାଷୀଙ୍କର ନାଁ ଥି ଠକିକିନା ଧାନ ରୁଆ ମେସିନ କିନା ହେଇଛେ ବୋଲି ଠକିଥିବାର ଅଭିଯୋଗ। ଆଗନୁ ଇ ମାମଲା ନେ ହେଇଛନ୍ ଜନେ ଗିରଫ। ଫେଲ୍ ମାରିଛେ ଆବାସ ଯୋଜନା। ଥିଲା ବାଲାକେ କେତନି କେତେ ଯୋଜନା ନେ ସାମିଲ, ନାଇଁ ଥିଲା ବାଲା ଲାଗି ସାତ ସପନ। କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ ନୁ ଦେଖମା ଆବାସ ଯୋଜନାର ଅସଲି ଚିତ୍ର। ଆଏମା ପୁରା ଖବରକେ। ହୀରାକୁଦ ଡ୍ୟାମ୍‌ର ଆର୍ ଛଅଟା ଗେଟ୍ ବନ୍ଦ ହେଇଛେ। 18ଟା ଗେଟ୍ ଦେଇକିନା ପାଏନ୍ ବାହାର କରାଯାଉଛେ। ଗୁରୁବାର ରାଏତ୍ ନୁ ପାଏନ୍ ପଶବାର କମ୍ ହେଇଥିବାର ବେଲକେ ଜଳସ୍ତର ଭିଲ୍ କମୁଛେ। 28ଟା ଗେଟ୍ ଖୁଲା ଥିବାର ବେଲକେ ଗଲାକାଲି ରାଏତ୍ ନେ ଚାରଟା ଆର୍ ଆଏଜ୍ ଛଅଟା ଗେଟ୍ ବନ୍ଦ ହେଇଛେ। ଆଏଜ୍ ଦିନ 3 ବଜେ ତକ୍ ଜଳସ୍ତର 628.19 ଘନଫୁଟ ପାଏନ୍ ରହିଛେ। ଉପର ମୁଡୁ ସେକେଣ୍ଡକେ 3,28,058 କ୍ୟୁସେକ୍ ଜଲ୍ ପଶବାର ବେଲକେ ମୋଟ 18ଟା ଗେଟ୍ ଦେଇକିନା 3,15,353 କ୍ୟୁସେକ୍ ପାଏନ୍ ବାହାର କରାଯାଉଛେ। ସିଆଡ଼େ ରାଇଜ୍ ନେ ବନ୍ୟା ସ୍ଥିତିକେ ନେଇକିନା ପ୍ରତିକ୍ରିୟା ରଖିଛନ୍ ଜଲସମ୍ପଦ ବିଭାଗର ସର୍ବୋଚ୍ଚ ଯନ୍ତ୍ରୀ। ସେ କହିଛନ୍, ଆଏଜକା ଦିନେ ବନ୍ୟା ଡର ନାଇଁନ। ହୀରାକୁଦ ଜଲଭଣ୍ଡା ନୁ 18ଟା ଗେଟ୍ ଦେଇକିନା ପାଏନ୍ ବାହାର କରାଯାଉଛେ। ରାତି 11ଟା ପରେ ସିଚୁଏସନ୍ ଇମ୍ପ୍ରୁଭ୍ କରିଛି। ଆମେ ଯେମିତି ପ୍ରେଡିକ୍ଟ କରିଥିଲୁ, ସେଇ ଅନୁସାରେ ଇନଫ୍ଲୋ ଦେଖି ଆମେ ହୀରାକୁଦର ବର୍ତ୍ତମାନ କ୍ଲୋଜର ମୋଡ଼କୁ ଆସୁଛୁ, ଗେଟ୍ର କ୍ଲୋଜର ମୋଡ଼କୁ ଆସୁଛୁ। ଆପଣମାନେ ଦେଖୁଥିବେ, ଅଲରେଡ଼ି ଆମର ହୀରାକୁଦ ଡ୍ୟାମ୍ର ଚିଫ୍ ଇଞ୍ଜିନିୟର ଗେଟ୍ ବନ୍ଦ କରିବା ଆରମ୍ଭ କଲେଣି। ଆଉ ଆପାତତଃ ହୀରାକୁଦରେ ବେଶୀ ବନ୍ୟା ଜଳ ଆସିବାର ଆଶଙ୍କା ନାହିଁ। ଉପର ମୁଣ୍ଡରୁ ବନ୍ୟା ଜଳ ଆସ୍ତେ ଆସ୍ତେ କମି କମି ଆସିଲାଣି ଏବଂ ଆମେ ବର୍ତ୍ତମାନ ତଳକୁ ଯେଉଁ ପାଣି ଛାଡ଼ୁଥିଲୁ, ବର୍ତ୍ତମାନ ସମୟ ଆସିଲାଣି ଆମେ ସେ ତଳ ପାଣି ବନ୍ଦ କରିବୁ ଏବଂ ଗେଟ୍ ବନ୍ଦ କରିବା ଆରମ୍ଭ ହେଲାଣି। ହୀରାକୁଦ ଡ୍ୟାମ୍‌ର ଆର୍ ଛଅଟା ଗେଟ୍ ବନ୍ଦ କରାଯାଇଛେ, ଯେନ୍ଟାକି ତଳିଆ ମୁଣ୍ଡେ ବନ୍ୟା ଡର ଥିଲା, ଏବେ ଆର୍ ସେ ଡର ନାଇଁନ। 18ଟା ଗେଟ୍ ଦେଇକିନା ପାଏନ୍ ବାହାର କରାଯାଉଛେ। ଗୁରୁବାର କାଲି ରାତିକା ପାଏନ୍ ପଶବାର କମ୍ ହେଇଥିବାର ବେଲକେ ଜଳସ୍ତର ଭିଲ୍ କମୁଛେ। 28ଟା ଗେଟ୍ ଖୁଲିଥିବାର ବେଲକେ ଗଲା କାଲି ରାଏତ୍ ନେ ଚାରଟା ଆର୍ ଆଏଜ୍ ଛଅଟା ଗେଟ୍ ବନ୍ଦ ହେଇଛେ। ତ ଏବେ ଆରୁ 18ଟା ଗେଟ୍ ଖୁଲା ଅଛେ, ଯେନ୍ଟାକି 3 ବଜେ ତକ୍ ଜଳସ୍ତର 628.19 ଘନଫୁଟ ପାଏନ୍ ରହିଛେ। ଇ ବାବଦ ନେ ଅଧିକା ଆଲୋଚନା ଲାଗି ଆମର ସମ୍ବଲପୁର ପ୍ରତିନିଧି ମଳୟ ଭାଇ ଆମର ସାଙ୍ଗେ ଜୁଡ଼ି ହେଇଛନ୍। ମଳୟ, ଜାନବାକେ ଚାହିଁମି, ଏବେ ଆର୍ ତଳିଆ ମୁଡ଼କେ ଡର ନାଇଁନ, ଯେନ୍ଟା ଆମେ ଶୁନୁଥିନୁ କି ଆଉ ତଳିଆ ମୁଡ଼କେ ଡର ନାଇଁନ, ଆଉ ଯେନ୍ ଗେଟ୍ ମାନେ ବି ସବୁ ଯେନ୍ ଖୁଲା ହେଇଥିଲା ଯେତ୍କି ଟିକେ, ଧୀରେ ଧୀରେ କିନା ସବୁ ଗେଟ୍ ବନ୍ଦ କରାଯାଉଛେ। କାଣା କହେବେ ଇ ଉପରେ? ଦେଖୁନ୍ ଅନୁରାଧା, ଆମେ ଦେଖୁଛୁ ଗଲା ଗୁରୁବାର ଦିନ ହୀରାକୁଦ ଜଲଭଣ୍ଡାରକେ ପାଏନ୍ ଆଏବାର ଉପର ମୁଡ଼ୁ କମିଛେ, ଆର୍ ଯେନ୍ଟାକେ ନେଇକି ଗଲାକା ରାତୁ ବି ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷ ପର୍ଯ୍ୟାୟକ୍ରମେ ଗେଟ୍ ବନ୍ଦ କରବାକେ ଯାଇଛନ୍। ଆପଣ ଜାଣିଥିବେ ଯେ ଗଲା 2-3 ଦିନ ଧରିକରି 28ଟା ଗେଟ୍ ଖୋଲା ଥିଲା, ଆର୍ ଇହାଦେ ହୀରାକୁଦ ଡ୍ୟାମ୍ ନୁ 28ଟା ଗେଟ୍ ନୁ 10ଟା ଗେଟ୍ ବନ୍ଦ ହେଇଛେ, ଆର୍ ଯେନ୍ଟାକି ଇହାଦେ 18ଟା ଗେଟ୍ ଖୋଲା ହେଇଥିବାର ଯାହା ସୂଚନା ମିଲିଛେ। ଆମେ ଯଦି ଦେଖମା, ଆଏଜ୍ ଦିନର 3 ବଜେ ତକ୍ ଯାହା ହୀରାକୁଦର ଡ୍ୟାମ୍ ଯେନ୍ ଜଳସ୍ତର ରହିଛେ, ପାଖାପାଖି 628.19 ଘନଫୁଟ ରହିଛେ। ଆଉର୍ ଯେନ୍ କୁହାଯାଉଛେ, ଯେତେବେଲେ ଆପଣ ଜାଣିଥିବେ ଯେ ଗଲା ମଙ୍ଗଳବାର ଦିନ ପର୍ଯ୍ୟାୟକ୍ରମେ ଗେଟ୍ ଖୁଲବାର୍କେ ଗଲା, ଗୁରୁବାର ଦିନ ରାତି ଟିକେ ପାଏନ୍ ଟିକେ ହୀରାକୁଦ ଡ୍ୟାମ୍କେ ଆଏବାର୍ ଟିକେ କମଲା। କାଏଁ ହେଲା କି ହୀରାକୁଦ ଯେନ୍ ଅଛେ ଉପର ମୁଣ୍ଡେ ଛତିଶଗଡ଼ ଅଞ୍ଚଳନ ବର୍ଷା ନାଇଁ ହେଲା। ବର୍ଷା ଯେତେବେଲେ କମଲା, ସେ ଟାଇମ୍କେ ବହୁତ ପାଏନ୍ କମ୍ ଆସଲା ହୀରାକୁଦ ଡ୍ୟାମ୍କେ। ଆର୍ ତାହାକେ ନେଇକି ଗଲାକା ରାତୁ ଯେନ୍ ଡ୍ୟାମ୍ ମାନେ ଯେନ୍ ଗେଟ୍ ଖୋଲା ହେଇଥିଲା, ତାହାକେ ପର୍ଯ୍ୟାୟକ୍ରମେ ବନ୍ଦ କରବାର୍କେ ଯାଇଛନ୍। ଯଦି ଦେଖମା, ଇହାଦେ ଯେତେବେଲେ ଯାହା କୁହାଯାଉଛି ଯେ ଇହାଦେ ସେକେଣ୍ଡ ପ୍ରତି ହୀରାକୁଦ ଡ୍ୟାମ୍କେ 3,28,058 କ୍ୟୁସେକ୍ ପାଏନ୍ ଢୁକୁଛେ। ଆଉ ଗୁଟେ କଥା ରହେଲା, ଯେନ୍ ମୋଟ୍ ଇହାଦେ 18ଟା ଗେଟ୍ ଯେନ୍ ଖୋଲା ହେଇଛେ, ଇଥିନ୍ ବି ଇହାଦେ 3,15,353 କ୍ୟୁସେକ୍ ଜଲ୍ ହୀରାକୁଦ ଡ୍ୟାମ୍ ନୁ ବାହାରୁଛେ। ଆମେ ଦେଖମା, ଗୁଟେ ଡର୍ ଥିଲା ଯେ, ବଡ଼ ଡର୍ଟେ ଥିଲା, ଯେତେବେଲେ ଅତକା ପାଏନ୍ ଢୁକୁଥିଲା, ସେ ଟାଇମ୍କେ ଗୁଟେ ସମସ୍ତ ମାନେ ଗୁଟେ ଭୟ ଥିଲା ଯେ ଯେତେବେଲେ ପାଏନ୍ ଅତକା ଢୁକଲା, ସେ ଟାଇମ୍କେ ବି ଅତକା ଗେଟ୍ ଖୋଲବାର ଗୁଟେ ଆଶଙ୍କା ଥିଲା। କିନ୍ତୁ ଯାହା ଦେଖମା ଯେ ଗଲା କାଲି ରାତୁ ଗୁଟେ ଆଶ୍ୱସ୍ତିକର ଖବର ଆଏଲା ଯେ ଆଉ ଅତକା ଡ୍ୟାମ୍ ନୁ ଗେଟ୍ ଖୋଲା ନି ଯାଏ। କାଏଁ ହେଲା କି ଉପର ମୁଣ୍ଡେ ବର୍ଷା ନାଇନ, ଆରୁ ହୀରାକୁଦ ଡ୍ୟାମ୍କେ ବି ଇହାଦେ ପାଏନ୍ ବହୁତ କମ୍ ପଶୁଛେ। ଆପଣ ଦେଖୁନ୍, ଇଟା ହଉଛେ ମହାନଦୀ ଦୃଶ୍ୟ। ଦେଖୁଥିବେ ଯେ ଇ ମହାନଦୀ ପାଏନ୍ ଗଲା କାଲି ପୁରା ଫୁଲ୍ ହେଇକି ଥିଲା। 28ଟା ଯେତେବେଲେ ଗେଟ୍ ଥିଲା, ଇ ଟାଇମ୍କେ ସହରର ଭିନ୍ ଭିନ୍ ଜାଗାକେ ବି ପାଏନ୍ ଢୁକିଥିଲା। ଯେତେବେଲେ ଦେଖମା, ପାଖାପାଖି 10ଟା ଗେଟ୍ ବନ୍ଦ ହେଲାନ, ଗଲା କାଲି ରାତି ଚାରଟା ଗେଟ୍ ଆଉର୍ ଆଏଜ୍ ସକାଲେ ଛଅଟା ଗେଟ୍, ଏନ୍ତା କରି 10ଟା ଗେଟ୍ ବନ୍ଦ ହେଇଛେ। ଇହାଦେ ଯାହା ଦେଖମା, 18ଟା ଗେଟ୍ ଖୋଲା ହେଇଛେ। ଇ ଯେତେବେଲେ 10ଟା ଗେଟ୍ କମଲା, ଇ ଭିତରେ ବି ବହୁତ ପାଏନ୍ କମିଛେ। ଦେଖୁନ୍, ଆପଣ ଇହାଦେ ବି ଦେଖୁଥିବେ, ମହାନଦୀ ବହୁତ କମ୍ ପାଏନ୍ ଯାଉଥିବା ଭଲିଆ ପୁରା ଦେଖବାର୍କେ ମିଲୁଛେ। ତ କେନ ନା କେନ ଗୁଟେ ଦେଖବାର୍କେ ମିଲୁଛେ, ଯେତେବେଲେ ଉପର ମୁଣ୍ଡେ ବର୍ଷା ନାଇନ, ତ ନିଶ୍ଚିତ ଭାବେ ଦେଖମା ଯେ ହୀରାକୁଦ ଡ୍ୟାମ୍କେ ପାଏନ୍ ନାଇଁ ପଶବାର୍, ବହୁତ କମ୍ ପାଏନ୍ ଆସୁଛେ। ଆଉ ଯେନ୍ଟାକେ ନେଇକି ଇହାଦେ ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷ ବି ନିଷ୍ପତ୍ତି ନେଲେ, ଆଉ ଗେଟ୍କେ ବି ପର୍ଯ୍ୟାୟ କ୍ରମେ ଗୁଟେ ପରେ ଗୁଟେ ବନ୍ଦ କରୁଛନ୍। ଦେଖମା, ଯେତେବେଲେ 18ଟା ଗେଟ୍ ଖୋଲା ଅଛେ, ଇ ଗେଟ୍ ବି ଆଗକେ ବନ୍ଦ ହେଇପାରେ। କାଏଁ ହେଲା କି ଉପର ମୁଣ୍ଡରେ ବର୍ଷା ନାଇନ, ଆଉ ଗୁଟେ କଥା ହେଲା, ଯେତେବେଲେ ବର୍ଷା ନାଇନ, ତ ନିଶ୍ଚିତ ପକ୍ଷେ ପର୍ଯ୍ୟାୟ କ୍ରମେ ଗେଟ୍ ବନ୍ଦ କରିବେ। ଆପଣ ଜାଣିଥିବେ ଯେ ହୀରାକୁଦ ଡ୍ୟାମ୍ର ଠିକ୍ କହିଲେ ମଳୟ। ସିଆଡ଼େ ଜଳସମ୍ପଦ ବିଭାଗର ସର୍ବୋଚ୍ଚ ଯନ୍ତ୍ରୀ ବି କହିଥିଲେ ଯେ ଆର୍ ତଳିଆ ମୁଡ଼କେ ବନ୍ୟା ଡର ନାଇନ। ଆରୁ ଆଜକା ବନ୍ୟା ଡର ନାଇନ, ଯେନ୍ଥି ଲାଗି ହୀରାକୁଦ ଜଳଭଣ୍ଡାରନୁ 18ଟା ଗେଟ୍ ଦେଇକିନା ପାଏନ୍ ବାହାର କରାଯାଉଛି, ଯେନ୍ଥି ଲାଗି ତଳିଆ ମୁଡ଼କେ ଡର ନାଇନ। ବହୁତ ବହୁତ ଧନ୍ୟବାଦ, ସମ୍ବଲପୁରର ପ୍ରତିନିଧି ମଳୟ ଭୋଇ ଆମର ସାଙ୍ଗେ ଜୁଡ଼ିଥିଲେ ଆରୁ ଅତକା ଆଲୋଚନା କରୁଥିଲେ। ପାରଳାଖେମୁଣ୍ଡି ସହକାରୀ ବନ ସଂରକ୍ଷକ ସୌମ୍ୟ ରଞ୍ଜନ ମହାପାତ୍ର ମୃତ୍ୟୁ ମାମଲାରେ ଡିଏଫ୍ଓ ସଂଗ୍ରାମ କେଶରୀ ବେହେରାଙ୍କର ହେଇଛେ ଲାଇ ଡିଟେକ୍ସନ ଟେଷ୍ଟ। ଭୁବନେଶ୍ୱର ଫରେନ୍ସିକ୍ ଲ୍ୟାବ୍ନେ ଲାଇ ଡିଟେକ୍ସନ ଟେଷ୍ଟ କରାଯାଇଛେ। ତାଙ୍କୁ ପ୍ରାୟ 3 ଘଣ୍ଟା ତକ୍ 100ଟା ପ୍ରଶ୍ନ ପଚରା ଯାଇଥିବାର ବେଲକାର ସୌମ୍ୟଙ୍କ ରୋଷେୟା ମନ୍ମଥ କୁମକରକେ ବି ଲାଇ ଡିଟେକ୍ସନ ଟେଷ୍ଟ କରାଯାଇଛେ। ଏସିଏଫ୍ ସୌମ୍ୟ ରଞ୍ଜନଙ୍କର ମୃତ୍ୟୁ ପରେ ବିବାଦନେ ଥିଲେ ଡିଏଫ୍ଓ ସଂଗ୍ରାମ କେଶରୀ ବେହେରା। ବିଦ୍ୟା ଭାରତୀଙ୍କ ସାଙ୍ଗେ ତାଙ୍କର ଖରାପ ସମ୍ପର୍କ ଥିବାର ବି କୁହାଯାଉଥିଲା। ସୌମ୍ୟଙ୍କର ପରିବାର ଲୋକ ପାରଳାଖେମୁଣ୍ଡି ଥାନାନେ ଲିଖିତ ଅଭିଯୋଗ ବି କରିଥିଲେ। ସୌମ୍ୟଙ୍କର ବାପାଙ୍କର ଅଭିଯୋଗ ଆଧାରନେ ପୁଲିସ ତଦନ୍ତ ଆରମ୍ଭ କରିଥିଲା। ପରେ ଡିଏଫ୍ଓ, ରୋଷେଇଆ ଆର୍ ପହେଲା ପାରଳାଖେମୁଣ୍ଡି ଏସପି କ୍ଲିନ୍ ଚିଟ୍ ଦେଇଥିଲେ, ଯାହାକେ ନେଇକିନା ସୌମ୍ୟଙ୍କର ପରିବାର ଲୋକ ବିରୋଧ କରିଥିଲେ। ଏବେକା ରାଇଜନେ କୋରୋନା ସଂକ୍ରମଣ ଥମିକିନା ଅଛେ। ଆକ୍ଟିଭ କେସ୍ ଆର୍ ହସ୍ପିଟାଲାଇଜେସନ ବିଲ୍ କମୁଛେ। ମରଣ ସଂଖ୍ୟା କମିଛେ ଆର୍ ଆଇସିୟୁନେ ବି ରୋଗୀଙ୍କର ସଂଖ୍ୟା କମୁଛେ। 500ନୁ 600 ଭିତରେ ରହୁଛେ ଦିନକିଆ ସଂକ୍ରମଣ। ସବୁ ହସ୍ପିଟାଲନେ ଆରଟିପିସିଆର ଟେଷ୍ଟକେ ବାଧ୍ୟ କରିଦିଆଯାଇଛେ। ଆଏବାର 3 ମାସ ଆମର ଲାଗି ଗୁରୁତ୍ୱପୂର୍ଣ୍ଣ। ଇ 3 ମାସ ଆମକେ ସଚେତନ ରହବାକେ ପଡ଼ବା ବୋଲିକିନା ସ୍ୱାସ୍ଥ୍ୟ ନିର୍ଦ୍ଦେଶକ ସୂଚନା ଦେଇଛନ୍। ଦେଖନ୍ତୁ, ବର୍ତ୍ତମାନ ଯାହା ସ୍ଥିତି ଅଛି, ସଂଖ୍ୟା ସେତିକି ଥିଲେ ମଧ୍ୟ ଆପଣ ଯଦି ଦେଖିବେ, ମାର୍କ କରିବେ, ଆମର ଆକ୍ଟିଭ ସଂଖ୍ୟା, ରୋଗୀ ସଂଖ୍ୟା କମୁଛି, ହସ୍ପିଟାଲାଇଜ୍ ରୋଗୀ ସଂଖ୍ୟା କମୁଛି, ମୃତ୍ୟୁ ସଂଖ୍ୟା କମିଛି ଏବଂ ଡାକ୍ତରଖାନାରେ ରହୁଥିବା ରୋଗୀଙ୍କ ସଂଖ୍ୟା ବା ଆଇସିୟୁକୁ ଯିବା ରୋଗୀ ସଂଖ୍ୟାରେ ବି କ୍ରମାଗତ ଭାବରେ ହ୍ରାସ ହେଉଛି। ଏଇଟା ହେଉଛି ମୁଖ୍ୟ କଥା ଯେ କେତେ ଲୋକ ଡାକ୍ତରଖାନାକୁ ଯାଉଛନ୍ତି, କେତେ ଲୋକ ସଫର କରୁଛନ୍ତି। ବାକି କିଛି ପରିମାଣରେ ରହୁଛି। ପ୍ରାୟ ଆମେ ଗତ କିଛି ଦିନରେ ଦେଖୁଛେ, ଏଇ ହାରାହାରି 500ରୁ 600 ଏଇଭଳିଆ ଡେଲି କେସ୍ କିଛି କିଛି ପରିମାଣରେ ରହୁଛି। କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକର କେନ୍ଦୁପାଟି ପଞ୍ଚାୟତନେ ଫେଲ୍ ମାରିଛେ ସରକାରଙ୍କର ଆବାସ ଯୋଜନା। ଇନେ ଥିଲାବାଲାକେ ବହୁତେ ଯୋଜନାନେ ସାମିଲ କରୁଥିବାର ବେଲକେ ନାଇଁ ଥିଲାବାଲା ଲାଗି ସରକାରୀ ଯୋଜନା ଯେନ୍ତା ସାତ ସପନ ପାଲଟିଛେ। ଆଜି ଆମେ ପହଞ୍ଚିଥିଲୁ କେନ୍ଦୁପାଟି ପଞ୍ଚାୟତର କନ୍ଧଭାମନିଗୁଡ଼ା ଗାଁନେ। ତ ଆମେ ଇ ତିନିଟା ଚିତ୍ର ଆଜ୍ ଦେଖାମୁ, ଦେଖୁନ୍ ଇ ରିପୋର୍ଟ, ସରକାରୀ ଆବାସ ଯୋଜନାର ଅସଲି ଚିତ୍ର। ଫେଲ୍ ମାରିଛେ ଆବାସ ଯୋଜନା। ଥିଲାବାଲାକେ କେତନି କେତେ ଯୋଜନାନେ ସାମିଲ, ନାଇଁ ଥିଲାବାଲା ଲାଗି ଯୋଜନା ସାତ ସପନ। କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ କନ୍ଧମାମନିଗୁଡ଼ା ଗାଁନେ ଫେଲ୍ ମାରିଛେ ସରକାରଙ୍କର ଆବାସ ଯୋଜନା। ଇନ ଥିଲାବାଲାକେ ବହୁତେ ଯୋଜନାନେ ସାମିଲ କରାଯାଉଥିବାର ବେଲକେ ନାଇଁ ଥିଲାବାଲା ଲାଗି ସରକାରୀ ଯୋଜନା ଯେନ୍ତା ସାତ ସପନ। ଆପଣ ଦେଖୁଥିବାର ଇ ତିନିଟା ଚିତ୍ର ବତଉଛେ କେନ୍ତା ଗାଁର ଲୋକମାନେ ଆବାସନୁ ବଚିକିନା ଅଛନ୍। ପହଲା ଦୃଶ୍ୟ ହେଉଛେ ଗାଁର ମକରନ୍ଦ ବାଗ ଆର୍ ତାଙ୍କ ସ୍ତ୍ରୀ ପ୍ରଫୁଲ୍ଲ ବାଗଙ୍କର। 15 ବଛର ହେବା ଇ କୁଡ଼ିଆ ଘରେ ପଲିଥିନ୍ ଢାପିକିନା ରହୁଛନ୍। ପୁଅ ଝି କେହି ନାଇଁ ଥିବାର ବେଲକେ ସରକାରୀ ଯୋଜନାନେ ଖାଲି 10 କେଜି ଚାଉଲ ପାଏସନ୍। ଦୁଇ ଜଣକେ 60 ବଛରନୁ ଅଏତକା ହେଇଥିବାର ବେଲକେ ଏବେ ତକ୍ ଭତ୍ତା ଭିଲ୍ ନାଇଁ ପାଇ ପାରଲେ। ୱାର୍ଡ ମେମ୍ବର ନୁ ସରପଞ୍ଚ, ବିଡିଓ ସଭେ ଇ କୁଡ଼ିଆ ଘର ଦେଖିକି ଯାଇଛନ୍। ହେଲେ ଆଏଜ୍ ତକ୍ ଘର ଖଣ୍ଡେକ ନାଇଁ ଦେଲେ। ଇ ଡାଲ୍ କୁଡ଼ିଆ ଥି ରହିଛୁଁ ବୁଆ, ଆର୍ କାଁ କରି କରି ଚଲମୁ? ହେ ଡାଲ୍ ପତର୍ ଛାବି ଛାବି କରି ଜରି ଫଟା ଜରି ମାନେ ଛାବୁଛୁଁ, ରହିଛୁଁ। ଦୁନିଆ ଆସିକରି ଲୋକ୍ ବିଡିଓ ଫିଡିଓ, ମେମ୍ବର, ସରପଞ୍ଚ ବି ଦୁନିଆ ଦେଖଲେ ନା। କାର୍ ମନ୍ ଧ୍ୟାନ୍ ନାଇଁ। ଘର୍ ଲାଗି ତ ସରପଞ୍ଚ ମେମ୍ବର କେ କହି କହି ସାରା ହେଲୁ ନା ବବା, ଆର୍ କାହାକେ କହିମୁ ତାହେଲେ ଆମେ? ଦୁନିଆ ଲୋକ୍ ବି ଆଉଛନ୍, ସରପଞ୍ଚ ବି ଆସିକରି ମୋର୍ ଘର୍ କେ ସମି କରି, ଦେଖି କରି, ମୁଇଁ ପଡ଼ିଥିଲି ଯେ ଦେଖି କରି ନି କେନୁ, ହଁ ମା, ତମକେ ଘର୍ କରିଦେମୁ ବଏଲେ, ତାହା ବି ନାଇଁ। କିଛି ନାଇଁ କରବାର୍ ନା ଆମକେ। କିଏ ବି ନାଇଁ ଦେଖବାର୍ ଆମକେ ଆଏଁ। 2 ନମ୍ବର ଦୃଶ୍ୟ ହେଉଛେ ଗାଁ ନୀଳମଣି ବାଗକର। ନୀଳମଣିଙ୍କର ପାଖେ ବି ଘର୍ ଖଣ୍ଡେକ ନାଇଁନ। ଭଙ୍ଗା ଦଦରା ଘରେ ପୁରା ପରିବାର ସାଙ୍ଗେ ରହେସନ୍। ନୀଳମଣି ବି ତାକର ଦୁଃଖ ସବୁ ପ୍ରଶାସନିକ ଅଧିକାରୀମାନଙ୍କୁ ଜଣେଇଥିଲେ। ହେଲେ ଆଏଜ୍ ତକ୍ ଖାଲି ବଡ଼ ବଡ଼ କଥା ଛଡ଼ା ଘର୍ ଖଣ୍ଡେକ ନାଇଁ ପାଇଲେ। କାଁ କରବ ଆଜ୍ଞା, ରହବାକେ ତ ପଡୁଛେ ନା ଯେନ୍ତା ହେଲେ ବି। ଲୋକେ କହି କହି ଅଫିସର ମାନକେ ତ ହାରି ଗଲି ନା ମୁଇଁ, କିଏ ବି ମୋର୍ ଗୁହାର୍ ଶୁନବାର୍ ନାଇଁ। କେନ୍ଦୁପାଟି ପଞ୍ଚାୟତ ମୋର୍, ସମସ୍ତ ଲୋକକେ ତ ଆଜ୍ଞା ଜଣଉଛେଁ, କିଏ ବି ଆସବାର୍ ନାଇଁ କି କିଛି ନାଇଁ, ଦେଖୁଛେଁ ଆର୍ ଖାଲି ଭାଗୁଛେଁ। କାଣା କରବି ଯେ ମୁଇଁ ବି କିଛି ବୁଝି ନାଇଁ ପାରୁଛେଁ। ଏବେ 3 ନମ୍ବର ଦୃଶ୍ୟ ଉପରେ ଟିକେ ନଜର ପକଉଁ। ଇ ଘର୍ ଗାଁର ଈଶ୍ୱର ପଟା ଆର୍ ଗୋମତୀ ପଟାଙ୍କର। ବର୍ଷା ଲାଗିର୍ ଘର୍ ଭାଙ୍ଗି ଯାଇଥିବାର ବେଲକେ ଦୁଃଖେ ଏବେ ପରିବାର ଜୀବନ କାଟୁଛନ୍। ଇ ଭଙ୍ଗା ଘରେ ରହେବାର ସାଙ୍ଗେ ସ୍ୱାମୀ ସ୍ତ୍ରୀ ବହୁତ ଥର ଘର୍ ଖଣ୍ଡେକ ଲାଗି ଗୁହାରି କରୁଥିଲେ ବି ଇମାନଙ୍କର ବି ସମାନ ଅବସ୍ଥା। 6 ମାସ ହେଲା ନା ଘର୍ ମିଲବାର୍ ନାଇଁ, କିଛି ନାଇଁ। କେନ୍ ମେମ୍ବର କେ ସରପଞ୍ଚ କେ କହିଲେ ବି ନାଇଁ ସେ କେନୁ, କେ ଶୁନବାର୍ ନାଇଁ, କିଛି ନାଇଁ। ଘର୍ ଢୁସକି ଗଲା ନା, ଲୋକର୍ ଘରେ ଆମେ ରହୁଛୁଁ ଆଜ୍ଞା। ଇଟା ବିଡିଓ ବି ଆସିଥିଲେ, ତାପରେ ସମିତି ବି ଦେଖିକରି ଯାଉଛନ୍। ଘର୍ ଦୁଆର୍ ଖଣ୍ଡେ ମିଲୁ ବୋଲିକରି ସେମାନକେ ବି କୁହା ହଉଛେ, ସେମାନେ ତ କିଛି ଦେଖବାର୍ ନାଇଁ ନା, ସେମାନେ ଭାରି ଗଲଗଲାରେ ଚଲୁଛନ୍। ଗରିବମାନଙ୍କର ଲାଗି ଯୋଜନା ଉପରେ ଯୋଜନା, ହେଲେ ଖାଲି କାଗଜ ପତର ନେ। ଯେନ୍ମାନେ ପଇସା ଦେଉଛନ୍ ତାଙ୍କୁ ଘର୍ ମିଲୁଛେ, ହେଲେ ଯେନ୍ମାନକେ ଦରକାର ସେମାନେ ଯୋଜନାର ସୁବିଧାନୁ ବଚି ଯାଉଛନ୍। କନ୍ଧମାମିନିଗୁଡ଼ା ଗାଁ ଲୋକମାନକୁ କେବେ ମିଲବା ଆବାସ? ସରକାରଙ୍କର ବନ୍ୟା ବାତ୍ୟାକେ ନାଇନ ଡର, ମୁଡ୍ ଉପରେ ପକ୍କା ଘର ନାରା କେବେ ସତ୍ ହେବା? କଳାହାଣ୍ଡି ଜୁନାଗଡ଼ନୁ କେ ମଣିଦୁର୍ଗାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଆଗକେ ବି ଖବର ଦେଖମା, ଏବେ ସମୟ ଗୁଟେ ବ୍ରେକ୍‌ର। ବ୍ରେକ୍ ଉତରୁ ସ୍ୱାଗତ। ଭଇଁରୀପାଲି ଶ୍ରମିକ ହତ୍ୟା ଘଟଣାକେ 2 ମାସ ପୁରଲାନ। ଏବେ ତକ୍ ନ୍ୟାୟକେ ଅଟକିଛନ୍ ପୁରା ପରିବାର। ସିଆଡ଼େ ଖୁଲମ ଖୁଲା ଅଭିଯୁକ୍ତ ବୁଲୁଥିବାର କହେବା ସାଙ୍ଗେ ଦୋଷୀଙ୍କର ବିରୋଧରେ କାର୍ଯ୍ୟାନୁଷ୍ଠାନ ଦାବି କରିଛନ୍ ମଲା ଲୋକର ପରିବାରମାନେ। ଲାଞ୍ଜିଗଡ଼ନୁ ଦେଖମା ଇ ରିପୋର୍ଟ। ଭଇଁରୀପାଲି ଶ୍ରମିକ ହତ୍ୟା ଘଟଣାକେ ପୁରଲା 2 ମାସ। ନ୍ୟାୟ ପାଇବାକେ ଅଟକିଛନ୍ ପରିବାର। ଖୁଲ୍ଲମ ଖୁଲା ବୁଲୁଛନ୍ ଅଭିଯୁକ୍ତ। ସନ୍ଦେହ ନେ ଜୟପାଟଣା ପୁଲିସର ଭୂମିକା। ମକେ ନ୍ୟାୟ ଦରକାର, ମୋର୍ ସ୍ୱାମୀଙ୍କର ହତ୍ୟାକାରୀମାନକେ ଗିରଫ କର, ହାତ ଯୁଡ଼ିକିନା ଗୁହାରି କରିଛନ୍ ମହିଳା। କଳାହାଣ୍ଡି ଜିଲ୍ଲା ଜୟପାଟଣା ଥାନା ଭଇଁରୀପାଲି ଘଟଣାକେ ପୁରଲା 2 ମାସ, ହେଲେ ଏବେ ବି ଅଭିଯୁକ୍ତମାନକୁ ନାଇଁ ଖୋଜି ପାରଲା ପୁଲିସ। ସିଆଡ଼େ ତଦନ୍ତ ଠିକ୍ ସେ ନାଇଁ ହେଉଥିବାର ଅଭିଯୋଗ କରିଛନ୍ ମୃତକଙ୍କ ସ୍ତ୍ରୀ ଆର୍ ପୋ। ଏନ୍ତା କି ପୋଷ୍ଟମର୍ଟମ ରିପୋର୍ଟ ବି ଭୁଲ ଥିବାର କହିଛନ୍ ପରିବାର ଲୁକେ। ହତ୍ୟା ଘଟଣା ଦିନେ ଅଭିଯୋଗ ନେଇକିନା ଜୟପାଟଣା ଥାନାକେ ଯାଇଥିଲେ ମୃତକଙ୍କର ପତ୍ନୀ। ହେଲେ ପୋଲିସକେ ଅଭିଯୋଗ ରଖବାକେ 24 ଘଣ୍ଟା ଲାଗିଗଲା। ଏବେ ଜାନିଶୁନି ଅଭିଯୁକ୍ତକେ ବଞ୍ଚୁଥିବାର ଅଭିଯୋଗ କରିଛନ୍ ମୃତକଙ୍କର ପତ୍ନୀ। ମକେ ଏତ୍କି ଦଣ୍ଡ ମିଲଲା, ସେମାନକେ ପୁନି ସେ ଦଣ୍ଡ ଦିଅ, ସେ କଷ୍ଟ ଦିଅ, ସେ ଭୋଗ ଦିଅ। ମୋର୍ ଗୁହାର୍ ନେଇ ଶୁନବାର୍ ଡାକ୍ତର, କବିରାଜ କି ପୁଲିସ ଫାଲିସ ମାନେ ଗୁହାର୍ କଲେ ଗୁହାର୍ ନେଇ ଶୁନବାର୍, ତୋର୍ କେସ୍ ନେଇ ହୁଏ ବୋଲଛ। ତିନ୍ ପରି ଦଣ୍ଡ ଦେଇଛ ଯେ ଆଜ୍ଞା, ସେମାନକେ ସେ ଦଣ୍ଡ ଦିଅ। ପୁଲିସ କାଣା କହିଥିଲା ଆଜ୍ଞା? ପୁଲିସ ତ ତୁଇ ଯା, ଯା, କେନ୍ତିକେ ଯିବୁ ଯେ ଯିବୁ। ଏ ଘଟଣା ତ ପୁରା ହତ୍ୟା ଘଟଣା ଏ। ଯେହେତୁ ମୋର୍ ବାପାର୍ ଡେଡ୍ ବଡିରେ ଲାଲ୍ ଲାଲ୍ ଦାଗ୍ ଅଛେ ଏବଂ କଲା ବେଗରେ କଲା ଚିହ୍ନା ବି ଅଛେ, କାନ୍ ବି ଫୁଲିଛେ। ମୁଇଁ ହେଥିର୍ କାଜେ ଜାନୁଛେଁ ଯେ ମୋର୍ ବାପାକେ ହତ୍ୟା କରିଛନ୍ ବୋଲିକରି ଏକା ଡାଉଟ୍ କରୁଛେଁ। ଆର୍ ହତ୍ୟାର ଏଫଆଇଆର ବି ଦିଆହେଇଛେ। ପୁଲିସ ବାଲେ ବି କିଛି ନେଇ ଶୁନବାର୍ ନା। ପୋଷ୍ଟମର୍ଟମ ରିପୋର୍ଟ ଦେଇଛତ୍, ସେଟା ଭୁଲ୍ ଏ। ଗଲା ଜୁଲାଇ 21 ତାରିଖ ନେ କଳାହାଣ୍ଡି ଜିଲ୍ଲା ଭଇଁରୀପାଲି ଗାଁରେ ଘଟିଥିଲା ଇ ହତ୍ୟାକାଣ୍ଡ। ସାବୁନଭାଡ଼ି ଆର୍ ନୂଆମୁଣ୍ଡା ଗାଁର ଶ୍ରମିକଙ୍କର ସାଙ୍ଗେ ବାଲାର ନାୟକଙ୍କର ଝାମେଲା ହେଇଥିଲା। ତାରପରେ ଆର୍ ବାଲାର ଘରକେ ନାଇଁ ଫେରଲାନୁ ପରିବାର ଲୁକେ ଖୁଜାଖୁଜି କରିଥିଲେ। ଗୁଟେ ଜାଗାନୁ ମଲା ଦିହି ବି ଉଦ୍ଧାର ହେଇଥିଲା। ସିଆଡ଼େ କାଣା ହେଲା ଯେ ଏବେ ତକ୍ ବି ପୁଲିସ ସେ ଶ୍ରମିକମାନକେ ଘଟଣା ବାବଦେ ପଚରା ଉଚରା ନାଇଁ କରବାର୍। ଜୟପାଟଣା ପୁଲିସ ଉପରେ ଆର୍ ଭରସା ନାଇଁନ, ଆମକେ ନ୍ୟାୟ ମିଲୁ ବୋଲି ମୃତକଙ୍କର ପୁଅ ଗୁହାରି କରିଛନ୍। ନକ୍ସରୀକେ କାମ ଯାଉଥିଲେ, ବାଟେ ଆସୁ ଆସୁ ହତ୍ୟା କରିଦିଛନ୍। ତାକର୍ ସଙ୍ଗେ ତିନ୍ ଜଣ ଆସୁଥିଲେ। ଦି ଜଣ ଯେନ୍ ଭାଗ ହେଇଛନ୍, ସେନ ମର୍ଡର ହେଇଛେ, ସେ ଦୁଇ ଜଣ ହେନେ ଭାଗଲେ, ଆର୍ ଯେନ୍ ନନିକେ ଭାଗ ହେଲା ପାଖେ ଏକା ମର୍ଡର ହେଇଛେ। କ୍ରାଇମ ବ୍ରାଞ୍ଚ ତଦନ୍ତ କରାଯାଉ, ଆର୍ ମୁଇଁ ସେଥିନେ ନ୍ୟାୟ ମିଲୁ ମକେ, ମୁଇଁ ସେଥିନେ ସମ୍ପୃକ୍ତ ସନ୍ତୋଷ ହେବି। ଏତ୍କି ମୋର୍ ନିବେଦନ କରୁଛେଁ, ନବୀନ ପଟ୍ଟନାୟକକେ ଫୁନ୍ ନିବେଦନ କରୁଛେଁ, କ୍ରାଇମ ବ୍ରାଞ୍ଚ ତଦନ୍ତ କରାଯାଉ, ମତେ ନ୍ୟାୟ ମିଲୁ, ମୁଇଁ ନ୍ୟାୟ ଏକା ଚାହୁଁଛେଁ, ଯେହେତୁ ମୋର୍ ବାପାକେ ମର୍ଡର କରାହେଇଛେ। ଘଟଣା ଉପରେ ଆର୍ ଥରେ ତଦନ୍ତ ସାଙ୍ଗେ ଦୋଷୀଙ୍କର ବିରୋଧରେ କାର୍ଯ୍ୟାନୁଷ୍ଠାନ ଦାବି କରିଛନ୍ ମୃତକଙ୍କର ପରିବାର। ପ୍ରଶ୍ନ, ଗରିବ ବୋଲି କାଣା ସେମାନଙ୍କୁ ନ୍ୟାୟ ନାଇଁ ମିଲେ କେଁ? କାହାର ଲାଗି ଚୁପ୍ ଅଛେ ଜୟପାଟଣା ପୁଲିସ? କଳାହାଣ୍ଡି ଲାଞ୍ଜିଗଡ଼ନୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ସମ୍ବଲପୁରୀ ଭାଷା, ସଂସ୍କୃତି, କଲା ଆର୍ ଐତିହ୍ୟ ସବୁବେଲେ ଅଲଗା ଥିସି। ସମ୍ବଲପୁରୀ ନାଚ୍ ଦେଖଲେ ଯେନ୍ତା ଲୋକମାନେ ଝୁମି ଯାଏସନ୍, ସେନ୍ତା ସମ୍ବଲପୁରୀ ଲୋକଗୀତ୍ କାନେ ପଡ଼ଲେ ଲୋକମାନେ ମତୁଆଲ ହେଇଯାଏସନ୍। ଆସୁନ୍ ଦେଖମା ସମ୍ବଲପୁରୀ ଫିଚରକେ ନେଇକିନା ଇ ରିପୋର୍ଟ। ରଙ୍ଗବତୀ ରେ ରଙ୍ଗବତୀ, ହାୟ ରେ ରଙ୍ଗବତୀ ରେ ରଙ୍ଗବତୀ। ଗୀତ୍ ଗୀତ୍ ନେ ଜନେଇ ଦେଉଛନ୍ ପଶ୍ଚିମ ଓଡ଼ିଶାର ଲୋକ୍ କଲା ଆର୍ ସଂସ୍କୃତିକେ। ସମ୍ବଲପୁରୀ ନାଚ୍ ଦେଖଲେ ଯେନ୍ତା ଲୋକମାନେ ଝୁମି ଯାଏସନ୍, ସେନ୍ତା ସମ୍ବଲପୁରୀ ଗୀତ୍ ଶୁନଲେ ଲୋକମାନେ ମତୁଆଲା ହେଇଯାଏସନ୍। ଆର୍ ଇ ସମ୍ବଲପୁରୀ ଲୋକ୍ କଲା ଆର୍ ଲୋକ୍ ସଂସ୍କୃତିକେ ବଚାବାର୍ ଲାଗି ବହୁତଟେ କଲାକାର ସବୁ ସମୟାନେ ନିଜର ଚେଷ୍ଟା ଜାରି ରଖିଛନ୍। ପର୍ଦାନେ ଦେଖୁଥିବାର ଇ ପରିବାର ହେଉଛନ୍ ଝାରସୁଗୁଡ଼ା ଜିଲ୍ଲାର ବନ୍ଧଭାଲ କୋଇଲା ଖଣି ଅଞ୍ଚଳ କଲୋନୀନେ ରହୁଥିବାର ଭକ୍ତ ପ୍ରସାଦ ବାବୁଙ୍କର ପରିବାର। ପରିବାରର ଲକ୍ଷ୍ୟ ହେଲା ସମ୍ବଲପୁର କଲା ସଂସ୍କୃତିକେ କେନ୍ତା ବିଶ୍ୱ ସାରା ପ୍ରଚାର ପ୍ରସାର କରିପାରବେ। ସେଥିର୍ଲାଗି ଭକ୍ତ ବାବୁ ପୁଅ ଝିଙ୍କର ପାଠ ପଢ଼ାକେ ଯେତ୍କି ଗୁରୁତ୍ୱ ଦେଇଛନ୍, ତାଙ୍କର ସଙ୍ଗୀତ ଶିକ୍ଷାକେ ବି ସେତ୍କିଟେ ଗୁରୁତ୍ୱ ଦେଇଛନ୍। ଯେନ୍ଥିର୍ ଲାଗି ସେ ଏବେ ପାରମ୍ପରିକ ଲୋକଗୀତ୍, ଭଜନ ଆର୍ ସବୁ ପ୍ରକାର ଗୀତ୍ ଲାଗି ପୁରା ପଶ୍ଚିମ ଓଡ଼ିଶାନେ ନିଜର ଗୁଟେ ସ୍ୱତନ୍ତ୍ର ପରିଚୟ କରିପାରିଛନ୍। ସମ୍ବଲପୁରୀ ଗୀତ୍ ନେ ଢୋଲ, ନିଶାନ, ତାସା, ପାଖଜ, ଏକତାରା, ଝାଞ୍ଜ ବାଗିର୍ ବହୁତଟେ ବାଦ୍ୟଯନ୍ତ୍ର ବ୍ୟବହାର ହେଉଥିବା ଲାଗି ସମ୍ବଲପୁରୀ ଗୀତ୍ ଶୁନବାକେ କେତନି କେତେ ମିଠା ଲାଗ୍ସି। ଶୀତଳ ଷଷ୍ଠୀ, ନୂଆଖାଇ, ଭାଇ ଜିତିଆ, ପୁଅ ଜିତିଆ, ପଶ୍ଚିମ ଓଡ଼ିଶାର ବଡ଼କା ତିହାର। ଆର୍ ଇମାନେ ଇ ତିହାର ମାନକେ ନେଇକିନା କେତନି କେତେ ସୁନ୍ଦର ଗୀତ୍ ଗାଇଛନ୍। ଆମର ଯେନ୍ଟା ଫୋକ୍ ସଙ୍ଗ୍ ଯେନ୍ଟା, ଲୋକ ଗୀତ ଯେନ୍ଟା, ସେଟା ଦିନୁ ଦିନକେ, ଦିନୁ ଦିନକେ ମଡର୍ଣ୍ଣାଇଜ୍ ହେଇଯାଉଛେ। ଯଦି ଆମେ ଦେଖମା ବେଲେ ଆଉ 50 ବର୍ଷ ପରେ ତ ଆମର ଆକ୍ଚୁଆଲି ପ୍ରକୃତ ଯେନ୍ଟା ଲୋକଗୀତ ଏ, ସେଟାକେ ହିଁ ଲୋକ୍ ଭୁଲି ଯାଇଥିବେ। ଆମର ଯେନ୍ ତିନି ପିଲା ଅଛନ୍, ଦୁଇ ଝିଅ ଆଉ ପୁଅ, ତାଙ୍କୁ ମୁଇଁ ଗୀତ ଶିଖଉଛେଁ ଆଉ ବଜା ଶିଖଉଛେଁ। ଏଥିର୍ ଲାଗି କିରି ଆମର ଲୋକଗୀତଟା, ସମ୍ବଲପୁରୀ ଲୋକଗୀତଟା ସବୁଦିନ ଲାଗି ବଞ୍ଚି ରହେବା କେନ୍ତା। ଭକ୍ତ ପ୍ରସାଦ ବାବୁଙ୍କର ଦୁଇ ଝି, ପୁଅ ଆର୍ ସ୍ତ୍ରୀ ସାଙ୍ଗେ ହସ ଖୁସିର ସଂସାର। ଭକ୍ତ ବାବୁ ଗୀତ୍ ଲେଖୁଥିବାର ସାଙ୍ଗେ ସୁର ଦେଉଥିବାର ବେଲକେ ଦୁଇ ଝି ବାପା ଲେଖୁଥିବାର ଗୀତକେ କେତେ ସୁନ୍ଦର ନେ ଗାଇଥିସନ୍। ଗୁଟେ କଥା କହେବାର୍କେ ଗଲେ ପଢ଼ା ସାଙ୍ଗେ ଏସବୁ ମ୍ୟାନେଜ୍ କରବାଟା ବହୁତ ହି ମାନେ ମୁସ୍କିଲ୍ ହେ, କିନ୍ତୁ ଇ ସବୁ ଜିନିଷ୍ରେ ମାନେ ଗୁଟେ ମାଇଣ୍ଡ ବହୁତ ଷ୍ଟେବଲ୍ ରହିପାରସି ଆଉ ବହୁତ ବଢ଼ିଆ ବି ଲାଗ୍ସି ଆଉ ଗୁଟେ ଫ୍ରେଶ୍ ଏନର୍ଜି ମାନେ ମିଲସି। ଆଉ ଗୀତ ନାଚକେ ଆମେ ସାଙ୍ଗେ ଯଦି ପଢ଼ାକେ ଆଡ଼ଜଷ୍ଟ କରିପାରୁଛୁଁ ବେଲେ ବହୁତ ମାଇଣ୍ଡ ସବୁବେଲେ ଖୁସି ରହେସି, ମନ୍ ଭଲ୍ ବି ଲାଗ୍ସି। ଶିଖବାରଟା ତ ମା ବାପା ଷ୍ଟାର୍ଟିଂରୁ ଶିଖେଇ ଆସିଛନ୍। ବାପା ଯେହେତୁ ଗୁଟେ କଲାକାର, ତ ଆମେ ଛୁଆବେଲୁ ଶିଖି ଆସିଛୁଁ ତିନି ଭାଇ ଭଉଣୀ। ଆଉ ଆମକୁ ବାକି ସବୁଥିରୁ ଆମର୍ ସମ୍ବଲପୁରୀ କଲଚର୍କେ ହିଁ ବେଶୀ ବଢ଼ିଆ ଲାଗ୍ସି। ଆମର୍ ଯେନ୍ଟା ସଂସ୍କୃତି ଏ, ସେଟାକେ ଆଗକେ ବଢ଼ାବାର୍ ବହୁତ ହି ଇଚ୍ଛା ଅଛେ। ସେଇଥିର୍ ଲାଗି ଆମେ ଆମର୍ ସମ୍ବଲପୁରୀ ଭାଷାକେ ନେଇକିନା ଆଗକେ ବଢ଼ାବାର୍କେ ଚାହୁଁଛୁଁ। ଆଜିର୍ ଆଧୁନିକ୍ ବାଦ୍ୟଯନ୍ତ୍ର ମାନେ ବି ୟୁଜ୍ କରବାର୍ କଥା, ବାକି ମୁଇଁ ଲୋକ୍ କଲା ଯେନ୍ତା ନାଇଁ ବୁଡ଼ବା, ହେନ୍ତା ମୁଇଁ ଢୋଲ୍କେ ବାଛିଛେଁ ହେଥିର୍ ଲାଗି। ଆଉ ହେନ୍ତା ଦେଖଲା ବେଲେ ତ ମୁଇଁ ତବଲା ବି ବଜାସିଁ, ବାକି ଢୋଲ୍ରେ ଯେନ୍ ଆନନ୍ଦ ମିଲସି, ସମ୍ବଲପୁରୀ ବଜାଲା ବେଲେ ଯେନ୍ ଆନନ୍ଦ ମିଲସି, ସେଥିରେ ମାନେ ବହୁତ ହେଲ୍ପଫୁଲ୍ ହେସି ମାଇଣ୍ଡକେ। କଲା ସଂସ୍କୃତି ଲାଗି ନିଜକେ ସମର୍ପି ଦେଇଥିବାର ଇ କଲାକାର ପରିବାର ଆମର୍ ଲୋକ୍ କଲା, ଲୋକ୍ ସଂସ୍କୃତିକେ ଆଗକେ ନେଉଛନ୍। ଯେନ୍ଥି ଲାଗି ସେ ଜୀବନରେ ବହୁତଟେ ଆଗକେ ଯାଉନ୍ ବୋଲି ଏତ୍କି ଆମର୍ ଇଚ୍ଛା। ଝାରସୁଗୁଡ଼ା ବନବାହାଲରୁ କ୍ୟାମେରା ପର୍ସନ ବାପି ଦଲେଇ ସାଙ୍ଗେ ସୁରେନ୍ଦ୍ର ବାରିକ, ଅର୍ଗସ୍ ନ୍ୟୁଜ୍। ନୂଆଖାଇ ଏକ୍ସପ୍ରେସକେ ଇନ ରଖମା, ରହୁଛେଁ, ଜୁହାର।